ເປັດຂ້ອຍກໍຍັງສອງໂຕເຂົາລໍ ພີ່ນ້ອງ ມາເກືອແຕ່ລະມື້ ເກືອໝູແລ້ວກໍມາເກືອເປັດເນາະ. ຍັງບໍ່ໄດ້ຫາເປັດຜູ້ມາຢູ່ນຳເລີຍ ເຫຼືອສອງໂຕອະຫຼອດ. ບອຍກໍມາເກືອ ແລ້ວກໍເອົາຫົວອາຫານມາໃຫ້ ກອຍໃສ່ກັບຮຳ ປ່ຽນນ້ຳໃຫ້ເນາະ ຂັງໄວ້ນີ້ແຫຼະ. ເຫຼືອຫຼອດຢູ່ສອງໂຕ ສ່ວນໂຕອື່ນຕາຍຫາເບິດພີ່ນ້ອງ. ເຂົ້າມາສວນວ່າຊິມາເກືອປາພີ່ນ້ອງ. ຊ່າງລ້ານມາກ່ອນໝູ່ ຊ່າງລ້ານມາກ່ອນໝູ່ເລີຍ. ວ່າທີ່ບໍ່ມີຄົນມາ ມື້ນີ້ ບໍ່ນັດກັນ ຜູ້ໃດບໍ່ມາກໍຊິບໍ່ບອກກັນບໍ່? ແລະ ດຽວຫົວໜ້າບໍ່ມາເວັນ. ໂອ້ຍ ຫົວໜ້າເຈົ້າມາ ຫົວໜ້າເຈົ້າຟ້າວອີກແລ້ວນະ. ເພິ່ນໃສ່ຫົວນີ້ໄດ້ ແຕ່ທາງຫຼັງພີ່ນ້ອງ ປະມານນີ້ເນາະ. ແລ້ວທາງຫຼັງ ບາດນີ້ກໍຍັງທາງຂ້າງກັບທາງໜ້າ ປະມານນີ້ຈ້າ. ແລ້ວກໍຊິມາຫົດສວນ ນີ້ປາ ໄປຊິເກືອປາກັນ ໄປທາງໃດລະ? ປາຂ້ອຍຍັງຫຼາຍຢູ່ພີ່ນ້ອງ ຕອນແລກຄິດວ່າມັນໄປ ມັນບໍ່ໄດ້ໄປເດີ. ບໍ່ໄດ້ເປັ່ງນ້ຳຫຼາຍພີ່ນ້ອງ ເພາະວ່າຢ້ານມັນ ຝົນຕົກມາແລ້ວມັນລົ້ນນະ. ແຕ່ວ່ານ້ຳຄອງບໍ່ເລິກຢູ່ພີ່ນ້ອງ ແມັດປາຍ ເກືອບ 2 ແມັດພຸ້ນລະຄວາມເລິກ. ນ້ຳມັນກໍເຢັນຢູ່. ພີ້ ທາງພີ້ກໍມີ. ປາຕະພຽນໂຕບັກໃຫຍ່ນີ້ ເຫັນບໍ່? ເຫັນແຕ່ຂີ້ມັນ. ພຸ້ນ ໂຕບັກໃຫຍ່ລອຍ. ບັດຕອນສອນບໍ່ເອົາມັນບໍ່ໄດ້ພີ່ນ້ອງ. ສົງໄສເປັນນຳແຍງຂາດແຍງໜ້ອຍບໍ່? ມັນລີ້ຢູ່ແຖວນັ້ນແຫຼະ ມັນໄຂ່ ກຳລັງໄຂ່ພີ່ນ້ອງປາ. ວ່າຊິຊື້ມາປ່ອຍເພີ່ມອີກຢູ່ ເພາະວ່າມັນຍັງປ່ອຍໜ້ອຍໂພດເນາະ. ເຫັນເຂົາເຈົ້າປ່ອຍໃນຄລິບນະ ເຂົາເຈົ້າປ່ອຍໃນຄອງແທບຊິເຫັນແຕ່ປາ ລອຍເປັນແພຢູ່ເນາະ. ຕ້ອງປ່ອຍແບບນັ້ນນະ ຄືຊິໄດ້ກິນງ່າຍຢູ່ແບບນັ້ນ ຕັກປວບເນາະ. ຄືປານິນນີ້ມັນຊິຕັກງ່າຍກວ່າພີ່ນ້ອງ ເພາະວ່າປານິນມັນໄຊໃຫຍ່ ມັນຊິລອຍຊ້າເນາະ. ເວລາມັນໃຫຍ່ສ່ຳຝ່າມື ຫຼືວ່າສ່ຳໂລ 2 ໂລ 3 ໂລນີ້ ມັນຊິແບບຕັກງ່າຍເນາະ. ເວລາມັນກິນຫົວແລ້ວຕັກຫວບບາດດຽວໂລດ. ເລີ່ມຂຶ້ນມາກິນແລ້ວ. ປາດ ໂຕໃຫຍ່ໂຕນີ້ ປາດໂທ້ ໃຫຍ່ແຮງອີ່ຫຼີພີ່ນ້ອງ. ບໍ່ຄ່ອຍກິນປານໃດ ຂຶ້ນມາຫາຍໃຈຕອນເຊົ້າ. ທາງຂ້າງເມືອງພີ້ກໍກິນຢູ່. ມັນຢາກຢ້ານຄົນແດ່ໜ້ອຍໜຶ່ງເນາະ ເພາະວ່າມື້ນະຕຶກແຫເອົາມັນລົງໜອງ. ນ້ຳກໍຈະຂຸ່ນແດ່ ເຮົາລົງໄປ ຄົນລົງແລ້ວມັນຈະຂຸ່ນ. ມາຫົດຕົ້ນໄມ້ທີ່ປູກໃໝ່ພີ່ນ້ອງເນາະ ຕົ້ນໝາກຫຸ່ງ ຕົ້ນອີ່ຫຍັງນີ້ແຫຼະ. ສະຫຼອຍເພິ່ນປູກໃໝ່ເດ້ແຖວນີ້ ຕົ້ນອີ່ຫຍັງລະ. ປູກໃໝ່ຕົ້ນໝາກຫຸ່ງພີ່ນ້ອງ ກັບຕົ້ນໝາກບວບ. ນີ້ ອັນນີ້ຕົ້ນຫຸ່ງ. ໝາກບວບອັນນີ້ພີ່ນ້ອງ ຫົດແຕ່ສະເພາະພວກປູກໃໝ່ນີ້ລະ ຢ້ານມັນຕາຍ. ນີ້ເພິ່ນປູກໄວ້ ນີ້ປູກໃໝ່ພີ່ນ້ອງ ເຂືອນີ້. ກະແມ່ນ ປູກໃໝ່ເບິດລະ. ຢູ່ ຫົດເຊົ້າແລງພີ່ນ້ອງ. ໝາກບວບເນາະ ເຮົາເຮັດຄ້າງໄວ້ ເຮັດຄ້າງກໍສະຫຼອຍມື້ນັ້ນແຫຼະພີ່ນ້ອງ ຊື້ກ່ອນ. ໄປປູກຕົ້ນໝາກຫຸ່ງໄວ້ ຫົດແຕ່ສະເພາະພວກຕົ້ນໃໝ່ເນາະ. ປະມານນີ້ ຫົດຄ້າງໝາກບວບແລ້ວພີ່ນ້ອງ ປູກໃສ່ໃນບ່ອນໄມ້ຫັ້ນເນາະ ບ່ອນເສົາໄມ້ຫັ້ນແຫຼະ ເສົາໄມ້ໄຜ່ຫັ້ນນະ. ບາດແລ້ວໃຫ້ມັນຂຶ້ນໄປຕາມນີ້ເນາະ. ອັນນີ້ສະຫຼອຍເພິ່ນຊິປູກອັນໝາກຖົ່ວ ນີ້ຄືວ່າທາງໄປຍ່າງກໍຊິປະມານນີ້ພີ່ນ້ອງ ທາງຍ່າງເຂົ້າເນາະ ຊິເປັນມຸມນີ້. ງາມຢູ່ບໍ່ພີ່ນ້ອງ? ເຮັດກັບສະຫຼອຍສອງຄົນ ປະມານນີ້ເນາະ. ຊ່າງກໍມາແລ້ວ. ແລ້ວບໍ່? ມື້ນີ້ແລ້ວບໍ່? ຊ່າງມາແລ້ວ ເບິ່ງ ຫົວໜ້າຊຸມເຈົ້າຍັງບໍ່ທັນມາ ສົງໄສແວ່ຫາເມຍນ້ອຍ. ແລ້ວແລ້ວພີ່ນ້ອງ ອັນມຸງຫຼັງຄາຍັງບໍ່ແລ້ວອີກ ເກເລຢູ່ນັ້ນ ເຫຼືອໜ້ອຍໜຶ່ງ ຖ້າສັງກະ ຖ້າກະເບື້ອງຢູ່. ມື້ນີ້ຊ່າງກໍຄືຊິມຸງ ໃສ່ປັດລົມແໝ ໃສ່ປັດລົມ ແລ້ວກໍຊິໃສ່ອັນອີ່ຫຍັງກໍເຂົາເອີ້ນ ໃສ່ພັດລົມປັດເຊີງຊາຍລາຍໄມ້ເນາະ ແລ້ວອ້ອມມາທາງໜ້າພີ້ ແລ້ວກະຊິທາສີເນາະ. ໂອ້ ເວົ້າບໍ່ຖືກພີ່ນ້ອງ ຄິດບໍ່ອອກ ທາສີເນາະ ປະມານນີ້. ເຫຼືອບໍ່ຫຼາຍຂັ້ນຕອນປານໃດພີ່ນ້ອງ ປະມານນີ້ເນາະ. ຊ່າງຫາກະມາຮອດ. ທາງຜູ້ກໍກຳລັງ ເຮືອນອຳມາລາ ເຂົາເຈົ້າກຳລັງເຮັດຄືກັນພີ່ນ້ອງ ກຳລັງແອ້ມໄດ້ຢູ່ຫ້ອງໜຶ່ງ. ທາງນັ້ນກໍເພິ່ນຊິແລ້ວເຫິງຢູ່ດອກພີ່ນ້ອງ ເພິ່ນຊິກໍ່ ເພິ່ນຊິແອ້ມ ເພິ່ນຊິສາບ ເພິ່ນຊິໃສ່ປະຕູ ຫຼາຍຢ່າງ ປະຕູຫ້ອງນ້ຳອີກເນາະ. ຄັນເອົາປະຕູກະຈົກກໍຕ້ອງໄດ້ຈັບຫຼ່ຽມ ຈັບຫຼ່ຽມໄວ້ພຸ້ນເດ້ ຄືບ້ານແມ່ທະລຸນ ບ້ານພໍ່ເຖົ້າຊ້າງນີ້ເນາະ. ຈັບຫຼ່ຽມໄວ້ນັ້ນແຫຼະ. ເຫຼືອແຕ່ແອ້ມບັດນີ້ເຮືອນເຮົາເນາະ. ພໍດີໃສ່ປັດລົມຍ້ອຍແລ້ວກໍຊິເຫັນເປັນແບບນັ້ນພີ່ນ້ອງ. ຈິງມັນມີວິທີໃສ່ສາມແບບເນາະ ແລ້ວແຕ່ຜູ້ມັກ ແຕ່ບອຍໃສ່ແບບນີ້. ແບບໜຶ່ງນະ ຊິເຫັນຍ້ອຍແຕ່ທາງໜ້າ ຊິເຫັນຍ້ອຍແຕ່ທາງໜ້າ ທາງໃນບໍ່ເຫັນ. ແລະອີກແບບໜຶ່ງນະ ຍິງເຂົ້າຂ້າງໃນ ອັນນີ້ຍິງຢູ່ທາງນອກ ປະມານນີ້ເນາະ. ສ່ວນບັນໄດຍັງບໍ່ທັນແລ້ວເດີພີ່ນ້ອງ. ຫຼາຍຄົນບອກຊິໃສ່ແບບນີ້ບໍ່ບັນໄດ ບໍ່ເອົາເດີພີ່ນ້ອງ. ມັນຢາກຄືອີ່ຫຍັງນີ້ລະວະ ມັນຍັງບໍ່ແລ້ວພີ່ນ້ອງ. ອັນນີ້ລາວກ່າຍຂຶ້ນມາຊື່ໆ. ເອົາ ມັນແມ່ນຕິດຕາມປູນ ຄັນໄດນີ້ລາວກ່າຍຂຶ້ນຍ່າງຂຶ້ນມາຊື່ໆ ພີ່ນ້ອງ ບໍ່ທັນແລ້ວເດີ. ຄັນໄດກໍຊິເປັນອີກແບບໜຶ່ງເນາະ. ອັນນີ້ນະມັນບໍ່ໄດ້ຍາວແບບນີ້ ຄັນໄດມັນຊິໄດ້ຕັດອີກສັ້ນປະມານນີ້ ມັນຊິມີຂາອີກທີ ມີແທ່ນຂຶ້ນມາອີກທີ ຍ່າງມາແຕ່ທາງໜ້າເນາະ. ຍັງບໍ່ແລ້ວ ປະມານນີ້. ສີກໍຊື້ມາແລ້ວລະ ເຫຼືອແຕ່ທາສີພວກນີ້. ປະມານນີ້ເນາະ ດຽວຈະໃສ່ພັດລົມ. ພຸ້ນລະ ຫົວໜ້າຊ່າງທ້າວຍັງບໍ່ທັນມາພີ່ນ້ອງ ມາຊ້າໝູ່. ຖ້າເບິ່ງບັດທາສີເດີ ບັດທາສີລາວອັນນີ້ພີ່ນ້ອງ ຊິອອກມາເປັນແນວໃດ. ເພາະວ່າມັນບໍ່ມີສີທີ່ຢາກໄດ້ ເລີຍຊື້ສີມາປະສົມເອົາເອງ ມາປະສົມເອົາເອງພີ່ນ້ອງ. ດຽວຖ້າເບິ່ງເນາະ. ຄລິບນີ້ກໍຊິຂໍເກັບພາບບັນຍາກາດສ່ຳນີ້ເດີເນາະພີ່ນ້ອງ ໄວ້ຊິອັບເດດໃຫ້ເບິ່ງເນາະ ລອບສວຍພຸ້ນແຫຼະ. ໄປແລ້ວ ສະບາຍດີ ເຂົ້າມາຫົດສວນຊື່ໆ ພີ່ນ້ອງ.